အာရက္ခ ပြည်သူပြည်သားတို့အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် အောက်တိုဘာလ 2 ရက် ကြာသပတေးနေ့ ညစာဖက်သား သတင်းအစီအစဉ်ကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဟုတ်ပါတယ်၊ ဒီကနေ့ ညစာဖက် သတင်းအစီအစဉ်ကိုလည်း ကျွန်တော် စံသင်းထွန်းနဲ့အတူ အကျွမ်းမျိုးမြတ်တို့က တင်ဆက်ပေးလောက်ဖို့စွာပါ။ ဟုတ်ပါတယ် မမျိုးမြတ်၊ ဒီကနေ့ နားထောင်ကြဖို့ ပြည်တွင်းသတင်းတိကတော့ အာရက္ခတပ်တော်ကို တရားဝင်အုပ်ချုပ်ရေးအာဏာပိုင်အဖြစ် အသိအမှတ်ပြုဖို့နဲ့ နယ်စပ်ရေးဖြေရှင်းပေးဖို့ UN နဲ့ သံအမတ်တိပါးကို နိုင်ငံတကာအဖွဲ့အစည်း 200 ကျော်က အိတ်ဖွင့်ပေးစာ ပေးပို့လိုက်ပါတယ်။ ကျောက်တော်မှာ ရေမြုပ်ပျောက်ဆုံးနေရေ အမျိုးသားတစ်ယောက်၏ ရုပ်အလောင်းကို ရှာတွေ့ပါတယ်။ မုန်တိုင်းရှည် depression အရှိန်ကြောင့် အာရက္ခပြည်မှာ မိုးကြီးဖို့ ရှိနေရေ သတင်းတိ ဖြစ်ပါတယ်။ မမျိုးမြတ်ဘက်က ပြည်ပသတင်းတိကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ဟုတ်ပါတယ် ကိုစံသင်းထွန်း၊ အကျွမ်းဖို့သော ရောက်ရှိနေရေ ပြည်ပသတင်းတိကတော့ နမ္မတူနဲ့ မန်ထုံကို စစ်ကောင်စီ ဗုံးကြဲလို့ ပြည်သူသုံးယောက် သေဆုံးပြီးကေ အချေအပါဝင် ခြောက်ယောက် ဒဏ်ရာရရှိခဲ့ပါတယ်။ ဖိလစ်ပိုင်မှာ ငလျင်ကြောင့် သေဆုံးလူ 70 ကျော်ထိ ရှိလာပါတယ်။ ပါကစ္စတန်ဘက်ခြမ်း ကက်ရှ်မီးယားမှာ ဆန္ဒပြသမားတိနဲ့ ရဲတပ်ဖွဲ့ ပဋိပက္ခဖြစ်လို့ လူလေးယောက် သေဆုံးပြီးကေ 100 ကျော် ဒဏ်ရာရရှိခဲ့ပါတယ်။ ယင်းပြည်ပသတင်းတိအပါအဝင် အရ စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပေးလောက်ဖို့ ရှိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနေရေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါ။ ဟုတ်ပါတယ် မမျိုးမြတ်၊ ပထမဦးဆုံးတစ်ပုဒ်အနေနဲ့ အာရက္ခတပ်တော် AA ကို တရားဝင်အုပ်ချုပ်ရေးအာဏာပိုင်အဖြစ် အသိအမှတ်ပြုဖို့နဲ့ နယ်စပ်ရေးဖြေရှင်းပေးဖို့ ကုလသမဂ္ဂနဲ့ သံအမတ်တိပါးကို နိုင်ငံတကာအဖွဲ့အစည်း 200 ကျော်က အိတ်ဖွင့်ပေးစာ ပေးပို့လိုက်တဲ့ သတင်းနဲ့ စချင်ပါတယ်။ အာရက္ခတပ်တော် AA ကို တရားဝင်အုပ်ချုပ်ရေးအာဏာပိုင်အဖြစ် အသိအမှတ်ပြုဆက်ဆံဖို့နဲ့ အာရက္ခပြည် ဘင်္ဂလားဒေ့ရှ်နယ်စပ်ရေးကို ဖြေရှင်းပေးဖို့ ကမ္ဘာ့ကုလသမဂ္ဂနဲ့ သံအမတ်တိပါးကို နိုင်ငံတကာအဖွဲ့အစည်း 202 ဖွဲ့က အောက်တိုဘာ 29 ရက်နေ့မှာ အိတ်ဖွင့်ပေးစာ ပေးပို့တောင်းဆိုလိုက်ပါတယ်။ လက်ရှိ အာရက္ခပြည် ဘင်္ဂလားဒေ့ရှ်နယ်စပ်မှာ ဘင်္ဂလားဒေ့ရှ် နယ်ခြားစောင့်တပ် BGB က ထောက်ပံ့ထားတဲ့ မွတ်စလင်အစွန်းရောက် အကြမ်းဖက်အဖွဲ့တိ အရပ်သားပြည်သူတိအပေါ် အကြမ်းဖက်သတ်ဖြတ်ခြင်းတိ၊ အကြမ်းဖက်အဖွဲ့အစည်းတိကို ကြိုးကိုင်မှုနဲ့ လုပ်ကိုင်ဇာတ်လမ်းတိ ဖန်တီးပနာ အာရက္ခတပ်တော်ကို နိုင်ငံရေးအရ လှုံ့ဆော်တိုက်ခိုက်ခြင်းတိကို တရားမဝင် ငါးဖမ်းခြင်းကနေ အာရက္ခတပ်တော် AA တပ်ဖွဲ့ဝင်တိကို အကြမ်းဖက်သတ်ဖြတ်ခြင်းတိ ပါဝင်ရေ အရေးပေါ်အချက် ခုနစ်ချက်ကို အခြေပြုပြီး အိတ်ဖွင့်ပေးစာ ပေးပို့ထားစွာ ဖြစ်ပါတယ်။ ယင်းပိုင် အာရက္ခ ဘင်္ဂလားဒေ့ရှ် နယ်စပ်ဒေသတစ်လျှောက် ပိုလို့ဆိုးဝါးလာရေ ပဋိပက္ခတိ၊ လူသားချင်းစာနာထောက်ထားမှုနဲ့ လုံခြုံရေးဆိုင်ရာ ကိစ္စရပ်တိနဲ့ ပတ်သက်တဲ့ အရေးပေါ်အချက် ခုနစ်ချက်ကို နိုင်ငံတကာက ချက်ချင်းဝင်ရောက်ဖြေရှင်းပေးဖို့ တောင်းဆိုထားစွာ ဖြစ်ပါတယ်။ ယင်းအပြင် စစ်တကောင်း တောင်တန်းဒေသမှာ မျိုးနွယ်စုတိုင်းရင်းသားတိအပေါ် ဘင်္ဂလားဒေ့ရှ်အာဏာပိုင်တိ၏ အကြမ်းဖက်လုပ်ရပ်တိကိုလည်း ဖော်ပြထားပြီး အဆိုပါ ခွဲခြားအုပ်ချုပ်မှုတိအတွက် ဘင်္ဂလားဒေ့ရှ်အစိုးရကို တာဝန်ယူခိုင်းဖို့ တိုက်တွန်းထားစွာပါ။ လက်ရှိမှာ အာရက္ခတပ်တော် AA စွာ အာရက္ခပြည် 93 ရာခိုင်နှုန်းကျော်ကို သိမ်းပိုက်ထိန်းချုပ်ထားပြီး ကျယ်ပြန့်ရေ မဟာမိတ်ကွန်ရက်နဲ့အတူ အာရက္ခပြည်သူ့တော်လှန်ရေးအစိုးရတစ်ရပ်အနေနဲ့ ULA/AA ၏ တရားဝင်မှုစွာ ကြီးထွားလာနေကြောင်းလည်း ဖော်ပြပါရှိပါတယ်။ အလားတူ ULA/AA ရေ ပြည်သူလူထု၏ ခိုင်မာရေ ထောက်ခံမှုကို ရရှိထားပြီး ဒေသတွင်း တည်ငြိမ်အေးချမ်းရေး၊ လုံခြုံရေးနဲ့ လူ့အခွင့်အရေးဆိုင်ရာ ကိစ္စရပ်တိမှာ အဓိက မဟိမဖရိတ် အဖွဲ့အစည်းတစ်ရပ် ဖြစ်နေရေအတွက် ကုလသမဂ္ဂအနေနဲ့ ULA/AA ကို တရားဝင်အုပ်ချုပ်ရေးအာဏာပိုင်အဖြစ် ချိတ်ဆက်ဆက်ဆံဖို့ တောင်းဆိုထားစွာ ဖြစ်ပါတယ်။ ယင်းအပြင် မွတ်စလင်အစွန်းရောက် အကြမ်းဖက်အဖွဲ့တိအပေါ် ကူညီထောက်ပံ့ခြင်းအတွက် ဘင်္ဂလားဒေ့ရှ်အစိုးရကို တာဝန်ခံဖို့၊ အာရက္ခတပ်တော်ကို မဟုတ်မမှန် လုပ်ကြံပြီး နိုင်ငံရေးအရ လှုံ့ဆော်မှုတိကို ဥပဒေအရ တန်ပြန်ဖို့နဲ့ ရခိုင်ပြည်တွင်းရှိ စစ်ဘေးရှောင်ပြည်သူတို့အတွက် လူသားချင်းစာနာထောက်ထားမှု အကူအညီတိ ပေးအပ်ဖို့ကိုလည်း တိုက်တွန်းတောင်းဆိုထားသင့်စွာ ဖြစ်ပါတယ်။ အရာတစ်ပုဒ်အနေနဲ့ ကျောက်တော်မှာ ရေမြုပ်ပျောက်ဆုံးနေရေ အမျိုးသားတစ်ယောက်၏ ရုပ်အလောင်းကို ပြန်ရှာတွေ့ရေ သတင်းပါ။ ကျောက်တော်မြို့ ကုလားတန်မြစ်စပ်မှာ စက်တင်ဘာ 29 ရက်နေ့ ညအချိန် ရေမြုပ်ပနာ ပျောက်ဆုံးလာရေ အမျိုးသားတစ်ယောက်၏ ရုပ်အလောင်းကို ဩဂုတ်လ 1 ရက်နေ့မှာ ရှာတွေ့ခဲ့ကြောင်း ဒေသခံတိက ပြောပါတယ်။ ရေမြုပ်ပျောက်ဆုံးလာပြီးနောက် အလောင်းပြန်ရှာတွေ့ရေ အမျိုးသားကတော့ ရှမ်းပြည် တီကျိန်မြို့နယ် စွန်းတောင်းရွာက ဦးလုံသာ 34 နှစ် ဖြစ်ပါတယ်။ ဦးလုံသာစွာ စက်တင်ဘာ 29 ရက်နေ့ ည 10 နာရီခွဲလောက်က ရှမ်းပြည်နယ် ရှမ်းလက်ဝက ဘုတ်နဲ့ ကုန်ပစ္စည်းတိ တင်လာရေအချိန် ကုလားတန်မြစ် ကျောက်တော်မြို့နယ် ညောင်ပင်လှရွာအကြားမှာ အပေါ်လရှင် ဘုတ်ထဲက လွတ်ကျပနာ ပျောက်ဆုံးလာခဲ့စွာ ဖြစ်ပါတယ်။ ယင်းနောက် အာရက္ခပြည်သူ့လုံခြုံရေးနဲ့ တရားဥပဒေစိုးမိုးရေးဌာနက တပ်ဖွဲ့ဝင်တိနဲ့ ရွာသူရွာသားတို့၏ အားသွန်ခွန်စိုက် ဝိုင်းဝန်းကူညီရှာဖွေမှုကြောင့် ဩဂုတ်လ 1 ရက်နေ့ ညခေါင် 10 နာရီကျော်လောက်က ဂက်စ်မီးနဒီ တန်းထားအောက်မှာ ရှာတွေ့ခဲ့ကြောင်း ဒေသခံတို့က ပြောပါတယ်။ မိုးရာသီ မြစ်ချောင်းအင်းအိုင်တိမှာ ရေကြီးရေလျှံမှုတိ မကြာမကြာ ဖြစ်ပွားလေ့ရှိပြီးကေ ရေစီးသန်စွာ၊ ရေလွှမ်းစွာ၊ သောက်ပျော်စွာ၊ ကမ်းထောက်ပစ်စွာတိကြောင့် အသက်အန္တရာယ်ပါ ထိခိုက်နေရေအတွက် မြစ်ချောင်းတိမှာ သတိထား သွားလာကတ်ဖို့ အာရက္ခပြည်သူ့တော်လှန်ရေးအစိုးရ ဒေသဆိုင်ရာ အာဏာပိုင်တို့က ပြည်သူတို့ကို သတိပေးနှိုးဆော် တိုက်တွန်းထားကြောင်း သိရှိရပါတယ်။ နောက်ဆုံးတစ်ပုဒ်အနေနဲ့ မုန်တိုင်းရှည် depression အရှိန်ကြောင့် အာရက္ခပြည်မှာ မိုးကြီးဖို့ ရှိနေရေ သတင်းပါ။ ဘင်္ဂလားပင်လယ်အော်မှာ ဖြစ်ပေါ်နေရေ မုန်တိုင်းရှည် depression ၏ အရှိန်ကြောင့် အာရက္ခပြည်မှာ အေနေ့ ညစာကနေ နောက်ထပ် 24 နာရီအတွင်း မိုးကြီးနိုင်ကြောင်းကို မိုးလေဝသဌာနက အေကနေ့ အောက်တိုဘာ 2 ရက်နေ့ မွန်းတက် 7 နာရီမှာ ထုတ်ပြန်ထားပါရေ။ ဘင်္ဂလားပင်လယ်အော် မြောက်အနောက်မြောက်မှာ အားကောင်းနေရေ မုန်တိုင်းရှည်အဖြစ်သို့ ရောက်ဟိန်းခါရေ မုန်တိုင်းရှည် depression စွာ စစ်တွေမြို့ အနောက်အနောက်တောင်ဘက် ရေမိုင် 450 မိုင်ခန့်ကို ဗဟိုပြုနေစွာကြောင့် အဆိုပါမုန်တိုင်းရှည်အရှိန်ကြောင့် အာရက္ခပြည်မှာ ဒေနေ့ ညစာကနေ နောက်ထပ် 24 နာရီအတွင်း နေရာစိပ်စိပ်ကနေ နေရာနှံ့ပြား မိုးထစ်ချုန်းရွာပြီးကေ တချို့ဒေသတိမှာ နေရာကွက်လို့ မိုးကြီးနိုင်ကြောင်း မိုးလေဝသဌာနက ထုတ်ပြန်ထားစွာပါ။ ယင်းအပြင် လက်ရှိအခြေအနေမှာ မြန်မာနိုင်ငံပြည်ဘက်သို့ ဦးတည်ရွေ့လျားဖို့ အခြေအနေ မဟိန်းစွာကြောင့် မုန်တိုင်းရှည်ကို အဝါရောင်အဆင့် သတ်မှတ်ထားကြောင်းလည်း မိုးလေဝသဌာနက ဆိုပါရေ။ ယကေလည်း မုန်တိုင်းရှည်အရှိန်ကြောင့် ရခိုင်ကမ်းရိုးတန်းတစ်လျှောက်နဲ့ ကမ်းလွန်ပင်လယ်ပြင်တို့မှာ ရံဖန်ရံခါ မိုးသက်လေပြင်းတိ ကျရောက်ပြီး လှိုင်းကြီးဖို့ဖြစ်ပနာ မိုးသက်လေပြင်း ကျရောက်စဉ် ရေပြင်မြေပြင်လေစွာ တနာရီကို 35 မိုင်အထိ တိုက်ခတ်နိုင်ပြီးကေ လှိုင်းအမြင့်စွာလည်း 10 ပေကနေ 12 ပေအထိ ဟိနိုင်ရေလို့ ဆိုပါရေ။ အလားတူ မုန်တိုင်းရှည်အရှိန်ကြောင့် မိုးသည်းထန်စွာ ရွာသွန်းစွာနဲ့အတူ လေပြင်းတိုက်ခတ်စွာ ရုတ်တရက် မိုးကြီးစွာနဲ့ မြေပြိုစွာ စရေ သဘာဝဘေးအန္တရာယ်တိ ဖြစ်ပေါ်နိုင်စွာကြောင့် ကုန်းမြင့် မြစ်ချောင်းအနားမှာ နေထိုင်သူတိအနေနဲ့ ရေကြီးမြေပြိုမှုအန္တရာယ်ကို သတိထားရဖို့ပင် ဖြစ်တေပိုင် ကမ်းနားကမ်းဝေး ငါးဖမ်းရေယာဉ်တိအနေနဲ့လည်း ကြိုတင်သတိပြုအပ်ဖို့ အသိပေးအပ်ပါရေလို့ မိုးလေဝသဌာနက သတိပေးထားစွာ ဖြစ်ပါရေ။ ဟုတ်ပါရေ။ ဒီနေ့ညစာဖက် နားထောင်ခဲ့ရဖို့ ပြည်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ နမ္မတူနဲ့ မန်ထုံကို စစ်ကောင်စီ ဗုံးကြဲလို့ ပြည်သူသုံးယောက် သေဆုံးပြီးကေ အရှေ့ပါဝင် ခြောက်ယောက် ဒဏ်ရာရဟိန်းခါပါရေ။ နမ္မတူမြို့နဲ့ မန်ထုံမြို့ကို ကနေ့ အောက်တိုဘာ 2 ရက်နေ့ မွန်းတက်ပိုင်းက အကြမ်းဖက်စစ် စစ်ကောင်စီ လေကြောင်းက ဗုံးကြဲတိုက်ခိုက်ခါလို့ ပြည်သူသုံးယောက် သေဆုံးခါပနာ အရှေ့ပါဝင် ခြောက်ယောက် ထိခိုက်ဒဏ်ရာရဟိန်းခါရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က သတင်းထုတ်ပြန်ပါရေ။ စစ်ကောင်စီတပ်စွာ ကနေ့ အောက်တိုဘာ 2 ရက်နေ့ မွန်းတက် 7 နာရီ 20 မိနစ်အချိန်မှာ ပြည်သူလူထုတိ ဟိန်းရာနေရာကို ဦးတည်ပြီးကေ ရည်ရွယ်ချက်ဟိန်းဟိန်း လေကြောင်းနဲ့ နမ္မတူမြို့မှာ တစ်လုံးနဲ့ မန်ထုံမြို့မှာ လေးလုံး ဗုံးလာရောက်ကြဲချတိုက်ခိုက်ခါစွာလို့ ဖော်ပြထားပါရေ။ ယင်းဗုံးကြဲတိုက်ခိုက်မှုကြောင့် နမ္မတူမြို့က ပြည်သူသုံးယောက် သေဆုံးခါပနာ အရှေ့ပါဝင် ခြောက်ယောက် ထိခိုက်ဒဏ်ရာရဟိန်းခါပြီးကေ နေအိမ်ရှစ်လုံး ဗုံးစထိမှန်ပျက်စီးလာရေလို့ သိရပါရေ။ ယင်းအတူ အောက်တိုဘာ 1 ရက်နေ့က မိုးကုတ်မြို့အနောက်ပိုင်း ရေထွက်ကြီးရွာကို အကြမ်းဖက်စစ် စစ်ကောင်စီက လေကြောင်းဗုံးကြဲတိုက်ခိုက်ခါလို့ အမျိုးသားတစ်ယောက် ဒဏ်ရာရဟိန်းခါပြီးကေ နေအိမ်တစ်လုံးလည်း ပျက်စီးခါပါရေ။ ယင်းကြောင့် ပြည်သူတို့အနေနဲ့ အကြမ်းဖက်စစ် စစ်ကောင်စီတပ်၏ လေကြောင်းတိုက်ခိုက်မှုကို ရှောင်ရှားနိုင်ဖို့ လေကြောင်းအန္တရာယ် ကာကွယ်ရေး ဆင်နွှဲနည်းလမ်းတိကို တိတိကျကျ လိုက်နာကြဖို့ TNLA က တိုက်တွန်းထားပါရေ။ ဆက်လက်ပြီးကေ ဖိလစ်ပိုင်မှာ ငလျင်ကြောင့် သေဆုံးသူ 70 ကျော်တိ ဟိန်းလာပါရေ။ ဖိလစ်ပိုင်နိုင်ငံ စီဘူပြည်နယ်မှာ စက်တင်ဘာ 30 ရက်နေ့ည ပြင်းအား 6.9 မက်ဂနီကျူ ဟိန်းရေ ငလျင်လှုပ်ခတ်ခါလို့ သေဆုံးသူ 72 ယောက်တိ ဟိန်းလာရေလို့ Disaster Cebu သတင်းက အတည်ပြုပါရေ။ ဖိလစ်ပိုင်အလယ်ပိုင်းဟိန်း စီဘူပြည်ကို ဗဟိုပြုလှုပ်ခတ်ခါရေ ယင်းငလျင်ကြောင့် လူ 61 ယောက် သေဆုံးခါပနာ 293 ယောက် ဒဏ်ရာရဟိန်းခါရေလို့ အောက်တိုဘာ 1 ရက်နေ့က သတင်းထုတ်ပြန်ခါပြီးနောက်မှာ တရက်အကြာမှာ သေဆုံးသူစာရင်း ထပ်တိုးလာစွာပါ။ ဖိလစ်ပိုင်အစိုးရ၏ ထုတ်ပြန်ချက်အရ ယင်းအင်အားပြင်း ငလျင်ကြောင့် လူပေါင်း 107,959 ယောက် ငလျင်ဒဏ်သင့်ခါရပြီးကေ တိုင်းပြည်၏ အခြေခံအဆောက်အအုံ 87 ခု ပျက်စီးခါရေလို့ သိရပါရေ။ ဖိလစ်ပိုင်နိုင်ငံစွာ ပစိဖိတ် ပြည်ကြီးတိထဲမှာ တေဟိန်းလို့ ငလျင်အန္တရာယ်အဟိန်းဆုံး တိုင်းပြည်တစ်ခု ဖြစ်ပြီးကေ ကမ္ဘာမှာ မီးတောင်ပေါက်ကွဲမှု အများဆုံးနိုင်ငံတစ်ခုလည်း ဖြစ်ပါရေ။ အရာတစ်ပုဒ်ကတော့ခါ ပါကစ္စတန်ဘက်ခမ်း ကက်ရှ်မီးယားမှာ ဆန္ဒပြသမားတိနဲ့ ရဲတပ်ဖွဲ့ ပဋိပက္ခဖြစ်လို့ လေးယောက် သေဆုံးပြီးကေ 100 ကျော် ဒဏ်ရာရဟိန်းခါပါရေ။ ပါကစ္စတန်အုပ်ချုပ်တေ ကက်ရှ်မီးယားဒေသမှာ အောက်တိုဘာ 1 ရက်နေ့က လျှပ်စစ်နဲ့ တခြားဝန်ဆောင်မှုတိအတွက် အခွန်စရိတ်စကဲ လျှော့ချပေးရေး တောင်းဆိုရေ ဆန္ဒပြသမားတိနဲ့ ရဲတပ်ဖွဲ့က ပဋိပက္ခဖြစ်လို့ လူလေးယောက် သေဆုံးပြီးကေ 100 ကျော် ထိခိုက်ဒဏ်ရာရဟိန်းခါရေလို့ သိရပါရေ။ ပါကစ္စတန်ဘက်ခမ်း ကက်ရှ်မီးယားဒေသ၏ အဓိကမြို့တော် မူဇာဖာရာဘတ်မြို့မှာ လူထောင်နဲ့ချီ ဆန္ဒပြတောင်းဆိုခဲ့စဉ် လုံခြုံရေးယူထားရေ ရဲတပ်ဖွဲ့နဲ့ ပဋိပက္ခဖြစ်ပွားခါစွာ ဖြစ်ပါရေ။ ဆန္ဒပြသမားတိကို ရဲတပ်ဖွဲ့က လမ်းတိပိတ်ဆို့ပနာ ဖြိုခွင်းခါရာ ဆန္ဒပြသမားတိကလည်း ဒုတ်တိ ကျောက်ခဲတိနဲ့ ပစ်ခတ်ရိုက်နှက်တေ အကြမ်းဖက်တိုက်ခိုက်မှုတိ ဖြစ်ပွားခါလို့ ကက်ရှ်မီးယားဒေသဆိုင်ရာ ရဲအရာရှိ မိုဟာမက် အဖ်ဇာက ပြောကြားခါပါရေ။ ယင်းပဋိပက္ခအတွင်းမှာ ရဲတပ်ဖွဲ့ဝင်သုံးယောက်နဲ့ ဆန္ဒပြသမားတစ်ယောက် သေဆုံးခါပြီးကေ တခြားလူပေါင်း 100 ကျော် ထိခိုက်ဒဏ်ရာရဟိန်းခါရေလို့ ရဲတပ်ဖွဲ့က ဆိုပါရေ။ ယင်းဖြစ်စဉ်အတွင်းမှာ အသေအပျောက်များရေလို့ ဂျမ်မူနဲ့ ကက်ရှ်မီးယား ဝန်ကြီးချုပ်က အစ္စလာမ်မာဘတ်မှာ ပြုလုပ်တေ သတင်းစာရှင်းလင်းပွဲမှာ ပြောကြားခါပါရေ။ ဆန္ဒပြသမားတိ အိန္ဒိယနဲ့ ပါကစ္စတန်ကြား ပိုင်းခြားထားရေ ကက်ရှ်မီးယားဒေသမှာ ကုန်ခါရေ စက်တင်ဘာ 29 ရက်နေ့ကစလို့ လမ်းတိကို ပိတ်ဆို့ပနာ ဆန္ဒပြနေခဲ့စွာ ဖြစ်ပါရေ။ အစိုးရဘက်ကတော့ခါ ဆန္ဒပြသမားတိ တောင်းဆိုရေ 80 မီတာခန့် လျှော့ချရီ ဒေသန္တရအစိုးရ ပြုပြင်ပြောင်းလဲမှုတိနဲ့ ဆန္ဒပြသမားအပေါ် စွဲထားရေ အမှုတိ ရုပ်သိမ်းပီးရေး အပါအဝင် တောင်းဆိုချက် 90 ရာခိုင်နှုန်းကို ဖြည့်ဆည်းပီးလုပ်ဖို့လို့ ဆိုပါရေ။ ကက်ရှ်မီးယားဒေသရေ ပါကစ္စတန်နဲ့ အိန္ဒိယ နှစ်နိုင်ငံ နှစ်ခုစလုံး၏ နေပိုင်နက်ထဲမှာ သီးခြားအုပ်ချုပ်မှုအား ဟိန်းပြီးကေ ဗြိတိသျှလက်အောက်က လွတ်လပ်ရေးရခရေ 1947 ခုနှစ်ကစလို့ နယ်စပ်အရေးနဲ့ စစ်ပွဲသုံးကြိမ် ဖြစ်ပွားခပါရေ။ ကောင်းပါပြီ မ မျိုမျဲ။ ယခုတစ်ခါ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ အင်္ဂလန် တစ်နှစ်တာ အကောင်းဆုံးကစားသမားဆုကို ဘယ်လင်ကန် ဆွတ်ခူးရရေ သတင်းနဲ့ စချင်ပါရေ။ လာလီဂါကလပ် ရီယယ်မက်ဒရစ်အသင်းနဲ့ အင်္ဂလန် လက်ရွေးစင်ကစားသမား ဘယ်လင်ကန်စွာ အင်္ဂလန်လက်ရွေးစင်အသင်း၏ တစ်နှစ်တာ အကောင်းဆုံးကစားသမားဆုကို ဆွတ်ခူးရဟိန်းရရေလို့ အောက်တိုဘာ 1 ရက်နေ့ BBC အားကစားသတင်းမှာ ဖော်ပြပါရေ။ ရီယယ် ကြယ်ပွင့် ဘယ်လင်ကန်စွာ အင်္ဂလန်အသင်း၏ အမျိုးသား တစ်နှစ်တာ အကောင်းဆုံးကစားသမားဆုအတွက် မဲပေးဆုံးဖြတ်ခစွာမှာ ကွင်းလယ်ကစားသမား ဒက်ကလန်ရိုက်စ်နဲ့ အသင်းခေါင်းဆောင် ဟယ်ရီကိန်းတို့ထက် မဲအသာရပနာ 2024-25 ရာသီ အင်္ဂလန် တစ်နှစ်တာ အကောင်းဆုံးကစားသမားဆုကို ရဟိန်းရစွာ ဖြစ်ပါရေ။ အသက် 22 နှစ်အရွယ် ဘယ်လင်ကန်စွာ အင်္ဂလန်နည်းပြသစ် သောမတ်စ် တူရှယ်နဲ့ ကမ္ဘာ့ဖလား ခြေစစ်ပွဲ မစတင်ခင် ယာယီနည်းပြ လီကာစလေ လက်အောက်မှာ နေးရှင်းလိဂ်ပြိုင်ပွဲအတွက် ရှစ်ပွဲကစားစွာမှာ တဂိုးသွင်း ဂိုးဖန်တီးမှု လေးကြိမ် ပြုလုပ်ထားစွာပါ။ ဘယ်လင်ကန်အနေနဲ့ လက်ရှိမှာ နိုင်ငံလက်ရွေးစင်အတွက် ပြိုင်ပွဲစဉ် 44 ပွဲမှာ ခြောက်ဂိုး သွင်းယူထားပနာ ရီယယ်မက်ဒရစ်အတွက်ကတော့ ပြိုင်ပွဲစဉ် 104 ပွဲမှာ 38 ဂိုး သွင်းယူပြီးထားကြောင်း သိဟိန်းရပါရေ။ မာတီနယ်လီ ဆာကာတို့၏ သုံးဂိုးနဲ့ အာဆင်နယ် ချန်ပီယံလိဂ် နှစ်ပွဲဆက် အနိုင်ရ ဆိုရေ သတင်းပါ။ အာဆင်နယ်အသင်းစွာ ဒီနေ့ မွေးထားက ကျခရေ ချန်ပီယံလိဂ် အုပ်စုပွဲစဉ် နှစ်မှာ ဂရိကလပ် အိုလံပီယာကိုစ် အသင်းကို အိမ်ကွင်းမှာ 2 ဂိုး ဂိုးမရှိနဲ့ ဂိုးပြတ် အနိုင်ရဟိန်းခရေလို့ ရိုက်တာ အားကစားသတင်းမှာ ဖော်ပြပါရေ။ အာဆင်နယ်အတွက် ဂိုးတိကို ပွဲချိန် 12 မိနစ်မှာ တိုက်စစ်မှူး မာတီနယ်လီနဲ့ ပွဲချိန် 90 အချိန်ပို 2 မိနစ်မှာ တောင်ပံကစားသမား ဆာကာတို့က တဂိုးစီ သွင်းယူပီးခပြီးကေ ဒီနှစ်ပွဲစွာ အာဆင်နယ်အတွက် ချန်ပီယံလိဂ် နှစ်ပွဲဆက် အနိုင်ရဟိန်းခစွာလည်း ဖြစ်ပါရေ။ ဒီပွဲစဉ်မှာ အာဆင်နယ်အတွက် တဂိုးသွင်းယူနိုင်ခရေ တိုက်စစ်မှူး မာတီနယ်လီစွာ ဒီရာသီမှာ ချန်ပီယံလိဂ်ပြိုင်ပွဲ နှစ်ပွဲဆက် ဂိုးသွင်းယူထားရေလို့လည်း သိရပါရေ။ အာဆင်နယ်စွာ ဒီနှစ်ရာသီ ချန်ပီယံလိဂ် အုပ်စုပွဲစဉ် နှစ်ပွဲ ကစားအပြီးမှာ ရမှတ် 6 မှတ်နဲ့ အမှတ်ပေးဇယား ငါးနေရာမှာ ရပ်တည်နေစွာပါ။ လာဖို့ အောက်တိုဘာ 4 ရက်နေ့မှာ အာဆင်နယ်အသင်းစွာ အိမ်ကွင်းမှာ ပရီးမီးယားလိဂ် ပွဲစဉ် ခုနစ်အဖြစ် ဝက်စ်ဟမ်းအသင်းကို လက်ခံယှဉ်ပြိုင်ကစားရဖို့လည်း ဟိန်းပါရေ။ ဟုတ်ပါယ မ မျိုမျဲ။ နောက်ဆုံးတစ်ပုဒ်အနေနဲ့ ဘရာဇီး ခြေစစ်ပွဲ လူစရင်းမှာ ရိုဒရီဂိုနဲ့ ဗင်နီစီယပ်စ်တို့ ပြန်လည်ပါဝင်လာရေ သတင်းပါ။ ရီယယ်မက်ဒရစ်အသင်း၏ ဘရာဇီး တိုက်စစ်ကစားသမားတိ ဖြစ်တဲ့ ဗင်နီစီယပ်စ်နဲ့ ရိုဒရီဂိုတို့စွာ တောင်ကိုရီးယား၊ ဂျပန်တို့နဲ့ ကျဖို့ ခြေစစ်ပွဲအတွက် ဘရာဇီးလက်ရွေးစင်အသင်း၏ လူစရင်းမှာ ပြန်လည်ပါဝင်လာရေလို့ ဒီကနေ့ မွေးထားဘက် ရိုက်တာ အားကစားသတင်းမှာ ဖော်ပြထားပါရေ။ ဗင်နီစီယပ်စ်စွာ ပြီးခရေ ဇွန်လအတွင်းက ပါရာဂွေးအသင်းနဲ့ ကစားခရေ 2026 ကမ္ဘာ့ဖလား ခြေစစ်ပွဲမှာ ပွဲပယ်ပြစ်ဒဏ် ကျခစွာက ဘရာဇီးအသင်းအတွက် မပါဝင်နိုင်ခစွာ ဖြစ်ပြီးကေ ဒီခုမှ ပြန်လည်ရွေးချယ်ခံခရစွာပါ။ ရိုဒရီဂိုကတော့ ပြီးခရေ မတ်လက အာဂျင်တီးနားနဲ့ ကျခရေ ကမ္ဘာ့ဖလား ခြေစစ်ပွဲစဉ်ကစလို့ ဘရာဇီးအတွက် ရွေးချယ်ခံခမခံခရစွာ ဖြစ်ပြီးကေ နည်းပြ အန်ဆလော့တီ ကိုင်တွယ်ခါမှ ပြန်လည်ရွေးချယ်ခံခရစွာ ဖြစ်ပါရေ။ ယင်းအပြင် စင်တာတိုက်စစ်မှူး နေမာ၊ ဘာစီလိုနာ တောင်ပံကစားသမား ရာဖင်ဟာ၊ PSG နောက်ခံလူ မာကင်ဟိုစ်နဲ့ လီဗာပူး ဂိုးသမား အဲလီဆန်တို့စွာလည်း ဒဏ်ရာပြဿနာတိကြောင့် ဒီခြေစစ်ပွဲစဉ်တိမှာ ပါဝင်နိုင်ဖို့ မဟုတ်ကြောင်း သိရပါရေ။ နည်းပြ အန်ဆလော့တီ၏ ဘရာဇီးအသင်းစွာ လာဖို့ အောက်တိုဘာ 10 ရက်နေ့မှာ တောင်ကိုရီးယားအသင်းနဲ့ ဆိုးလ်မြို့မှာ ကစားရဖို့ ဖြစ်ပြီး အောက်တိုဘာ 14 ရက်နေ့မှာတော့ ဂျပန်အသင်းနဲ့ တိုကျိုမြို့မှာ ဆက်လက်ယှဉ်ပြိုင်လာရဖို့ ဖြစ်ပါရေ။ ဟုတ်ပါရေ။ ဒီနေ့ညစဉ်ဘက် သတင်းထုတ်လွှင့်မှု အစီအစဉ်တိကတော့ခ ဒီလောက်ပါပဲ။ အကျွဲရော ရခိုင် Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မွေးထား 8 နာရီနဲ့ ညစာ 8 နာရီတို့မှာ Facebook, website, YouTube နဲ့ Telegram Channel တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်ပနာ တစ်မျိုးသားလုံး မျှော်လင့်စောင့်စားနေခဲ့တဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းလေးကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ပါတယ်။